ལ་དྭགས་ཡོངས་སི་མི་མང་ལྷན་རྒྱས་ལ་ལོ་གསར་བདུན་བསུས་ཏེ་བཀྲ་ཤིས་བདེ་ལེགས་ཞུ་ཡིན་ཅིག་ཏེ་ངའི་ཞག་གུན་ནི་མདུན་ལ་ངའི་ཞུ་ལན་ཅིག་ཁག་ཅན་ཅིག་བོར་ཡིན་སམ་རག་ཇུ། ཀ་ཟུག་ཞག་ཁ་ཅིག་སྔན་ལ་ང་ཏང་ལ་དྭགས་པ་ཁྲོམ་སྤི་ས་ནད་ཅན་འདི་གི་བི་ཌིའོ་ཅིག་སྤེལ་ལ་མཛད་དེ་ཡིན་པིན། ཏེ་ནེ་ལོ་གསར་ཡིན་འགྲོ་ཀ་སྐབས་ཤིག་ཀ་ཟུག་ཏུ་ཞིག་ཡིན་ནའང་དར་ལྕོག་སྤར་ཟ་ནེ་ཀ་ཟུག་ག་སྤར་དགོས་ཤེན་མོལ་ལེན་ཅིག་ཁོང་ནི་རྩིས་པ་མང་པོ་ཞིག་ན་མཉམ་པོ་ཏེ་ནེ་དྲི་བ་དྲིས་ལན་མཛད་དེ་ཏེ་ནེ་ཏེ་བི་ཌིའོ་ཅིག་སྤེལ་ཏེ་ཡིན་པིན་ཇུ། ཏེ་ནེ་ཏེ་བོ་ང་ཏང་ལོ་གསར་ཡིན་པ་སང་ཡུལ་ཚང་སྣ་ཚོགས་སི་ནང་ཏེ་ནེ་དར་ལྕོག་སྤར་ཅེས་སི་ཚིར་ཀ་མ་སྣ་ཚོགས་ཤིག་ཡོང་ང་ནོག། ཏེ་ཕི་ཡ་མ་ཁག་ཅན་ཡིན་ཀྱག་ཇུ། སྐྱོད་པ་མོལ་ཅེས་ལ་ཡར་ངོས་ན་མ་གཏོགས་ཏེ་ནེ་མར་ངོས་ན་སྤར་ཅེས་མན་མོལ་འདུག། དར་ལྕོག་ཀུན་དོན་དག་པོ་ཚེས་1་ནེ་ཚེས་15འི་བར་ལ་མ་གཏོགས་ཏེ་ནང་ཞག་ལྟ་སེ་ཡང་ཚེས་16་ནེ་སྟོང་ཡང་ན་གནམ་གང་བཙུགས་པ་སྤར་ཅེས་མ་ནོག་ཞུ་རུག་ལེ། སྐྱོད་པ་ཏེ་ནེ་ཏེ་བོའི་ཀ་ང་ཏང་ལ་དྭགས་ནང་པའི་ཚོགས་འདུ་སི་ཀ་ཟུག་ཞིག་མོལ་འདུག། དེ་རིང་ཁོང་ང་དྲི་བ་བཅོས་པ་ཏེ་ནེ་ཀ་ཚེ་རིང་ལེ་མོལ་ལ་རག་ལེ། ཏེ་ནེ་ཨི་བོའི་ཀ་ཚོགས་འདུ་སང་ཐག་བཅད་སལ་ཏེ་ཡིན། ཏེ་ནེ་ཨི་བོའི་ཀ་ཏེ་ནེ་ཡར་ངོས་ན་མ་གཏོགས་མར་ངོས་ན་སྤར་ཅེས་མན་མོལ་ཏེ་ཏེ་ནེ་ཀ་ས་ས་ནེ་ ཀ་ས་ལེ་ཚོགས་འདུ་སི་ཧེ་རི་ཊེཇ་ཀ་མི་ཊི་ཡོད་དེ་ནོག་ལེ། ཏེ་ནེ་ཧེ་རི་ཊེཇ་ཀ་མི་ཊི་ཐུགས་ཐག་བཅད་མཁན་ནང་བཞིན་ཁོང་ནེ་ཏེ་བོ་མོལ་ལ་མཛད་ད་རག། ཏེ་ནེ་ང་ཏང་སུའི་དར་ལྕོག་སྤར་ར་མཛད་ཅེས་ཡིན་ན་ཏེ་ནེ་ཚེས་པ་1་ནེ་15འི་བར་ལ་ཏེ་ནེ་ཞག་ག་ལྟས་ཏེ་ལེ་ཏེ་བང་སྤར་ར་མཛད་ཅེས་པོ་ཏེ་བོ་ང་ཏང་ཏེ་བོ་མ་ཁག་ཅན་ཡིན་ཁོང་ནེ་གསུང་བ་མཛད་འདུག་ལེ། ཏེ་ནེ་ཏེའི་སྟིང་ནེ་ཚེས་པ་15འི་སྟིང་ནེ་སུ་ཡང་དར་ལྕོག་སྤར་ར་མཛད་ཅེས་མ་ནོག། ཏེ་བོ་ང་ཏང་རྟེན་འབྲེལ་འཆུགས་སོ་ནོག། ཡང་ཅང་མི་ཀྱག་ལེ། ཏེ་བོའི་ཕི་ཡ་ང་ཏང་ལོ་གསར་ལ་ང་ཏང་ད་ལོ་ཞུས་ཏེ་ནོག་མ་ཚོགས་འདུ་སི་རྒྱས་པ་ང་ཏང་མཛད་ད་མ་ནོག། ཡིན་ནའང་རྟེན་འབྲེལ་ཚང་མ་ང་ཏང་མཛད་ཞུས་ཏེ་ནོག། ང་ཏང་ན་ནིང་ཀོ་བིཌ་ཟ་ནེ་ང་ཏང་ཏེ་ནེ་རྟེན་འབྲེལ་ཚང་མ་བཅོས་མོལ་ཏེ་ནོག་ལེ། ཏེ་ནེ་ཨི་བོའང་ཏེ་ནེ་ང་ཏང་རྟེན་འབྲེལ་ཅིག་ཡིན་ནོག། དར་ལྕོག་སྤར་ཅེས་པའང་། ཏེ་ནེ་ཏེ་བོ་ང་ཏང་བདེན་པ་ཞག་ག་གཟིགས་ཏེ་ཏེ་ནེ་ཀ་ཞག་པོ་འཕྲོད་པོ་འདུག། ཏེ་ན་ཞག་ག་སྤར་ཅེས་པོ་ཏེ་བོ་མ་ཁག་ཅན་འདུག་ཀ་ས་ཇུ། ཀ་ས་ཀ་ལེ་ཇུ། ཏེ་ནེ་ཏེ་ན་ཚོགས་ལ་ད་ལོ་ང་ཏང་དགའ་ལྡན་ཁྲི་ཟུར་རིན་པོ་ཆེ་མཆོག་ཞིང་ཡ་གཤེགས་མཁན་བི་བཞག་སྟེ་ལོ་གསར་མ་ཆེ་ཆེ་རྒྱ་རྒྱ་ནང་མཉམ་པོ་མི་རྩི་ཅེས་ཐུགས་ཐག་བཅད་ད་མཛད་མཁན་ཀ་ལེ་འཕྲོས་ཏུ་བ་མཛད། ཏེ་ཐོག་པའི་ཀ་ལེ་མི་མང་སྐུ་ལ་ལོ་གསར་རི་སྐབས་པའི་ཀ་ག་ཟུག་ཞིག་མོལ་ལེན། ཀ་ས་ཏེ་ན་ན་ནིང་ང་ཏང་ཀོ་བིཌ་རེ་ནད་ཡམས་མེ་ནའང་ང་ཏང་ལོ་གསར་མ་ནེ་ཆེ་ཆེ་རྒྱ་རྒྱ་ང་ཏང་མ་རྩི་མོལ་ཏེ་ནོག། ད་ལོ་ཏེ་ནེ་ང་ཏང་ཧུན་མེར་ལ་ཏེ་ནེ་ཁྲི་ཟུར་རིན་པོ་ཆེ་སྐུ་མདུན་ཞིང་ང་གཤེགས་པ་སང་ན་ཏེ་ནེ་ཚོགས་འདུ་སི་ཏེ་ནེ་ལོ་གསར་བོ་མ་ཡི་ཀ་སྐྱིད་པོ་དགའ་མོ་ཡ་རྩེས་ལུས་ཙོགས་མི་ཏང་ཅེས་ཐག་བཅད་དེ་ལེ། ཏེ་ནེ་ཡིན་ནའང་ང་ཏང་རྟགས་རྟེན་འབྲེལ་ཚང་མ་ང་ཏང་མཛད་ཅེས་ཡིན་ནི་ཀ་དར་ཆེན་སྤར་ཅེས་ཡིན་འགྲོ་ཡ་དར་ལྕོག་སྤར་ཅེས་ཡིན་འགྲོ་ཡ་ང་ཏང་ཕྱག་འགུག་ཅེས་ཡིན་འགྲོ། ཏེ་ཚང་མ་མཛད་ཅེས་ཡིན་ནོག་ལེ། ཏེ་ནེ་ཡུལ་གུན་ནང་རང་རང་ཐུགས་བསམ་སལ་ཏེ་ངེ་ཞེ་ཅི་ལྡེ་མོ་ཚར་མཁན་བོ་ཏེ་ནེ་མཛད་དགོས་ཤེས་ཡིན་ནོག་བསམ་པ་རག། ཨི་ཀ་ནེ་ང་ཞེ་ཕྱོགས་ནེ་ཨི་བོ་མཛད་ཆོག་ཡིན་མི་ཆོག་ང་ཞེ་ཞུས་ཏེ་མེད་ལེ། རང་རང་ཐུགས་བསམ་སལ་ཏེ་ཏེ་ནེ་ཀ་ཟུག་ཞིག་ག་ལོ་གསར་རྩི་ཡ་མཛད་ནའང་ངེ་ཞ་རང་ངི་ཏེ་ནེ་ཐུགས་བསགས་བཅད་ད་མཛད་ཉན་ཅེས་ནོག་ཇུ་ལེ། ཀ་ས་ཇུ་ལེ་ཀ་ལེ། ཏེ་ནེ་ཀ་ཟུག་རྩིས་པ་མཁས་པ་གུན་ནི་ཨི་སྐོར་ལ་ཅི་རིགས་མོལ་འདུག་ཞུ་ན་ཏེ་ནེ་ངེ་ཞ་དར་ལྕོག་ཞུ་མཁན་ནི་བི་ཌིའོ་ཞིག་ཡོད། ཡིན་ན་ལ་དྭགས་ཡིན་ན་མི་ཌི་ཡ་ཆེ་ནལ་ལི་ཀ་ཏེ་ཀ་སྐྱོད་དེ་ཏེ་ནེ་ཞིབ་གསལ་གཟིགས་ས་མཛད། ཡོ་ཞག་གཉིས་གསུམ་གྱི་སྔན་ལ་སྤེལ་ཏེ་ཡོད་ལེ། ཚང་མ་ལ་ཇུ་ལེ། ལོ་གསར་ལ་བཀྲ་ཤིས་བདེ་ལེགས། ལོ་གསར་ལ་ཞལ་སྐྱིད་སེམས་སྐྱིད་དགའ་བའི་རྟེན་འབྲེལ་འགྲིག་ཅིག་སྐྱིད་པའི་ཉི་མ་ཤར་ཅིག་ཇུ་ལེ།